ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ କୋଶଲ। ମୁଁ ତ କହିବି, ମୁଁ ସତ କଥା କହୁଛି, ଯଦି କୋଶଲ ସେନା ମାନେ ଏତେ ଉତ୍ପାତ ହଉଛନ୍ତି ତା କାଣା କହୁଛୁ, କାଣା କହୁଛୁ? ଆର୍ ଥରେ କହିଦେ। ମୁଁ ତ କହିବି, ମୁଁ ସତ କଥା କହୁଛି, ଯଦି କୋଶଲ ସେନା ମାନେ ଏତେ ଉତ୍ପାତ ହଉଛନ୍ତି ତା ତମେ ମାନେ ଉତ୍ପାତ କରୁଛ ରେ, ଭେଜିଟାଲ କେ ମାନେ, ଜରି ବେଟୁ ଶଲେ ମାନେ। ତାସନ ଶୋଉଛ, ଶଲେ ମାନେ ଆରି ସମ୍ବଲପୁର କେ ବଦନାମ କରୁଛ। ଆଧାର କାର୍ଡରେ ଓଡ଼ିଆ ଲାଙ୍ଗୁଏଜରେ ଲେଖା ହେଇଛି ତ? ଯେ ତୋର କାଁ ଗଲା? ଆମର ଓଡ଼ିଆ ଥିବା ଫୁନି, ତୋରଟା ତେଲୁଗୁ ନା ଥିବା? କଥା କହୁଛି ଯେ। ଉଠାନ୍ତୁ ଆଧାର କାର୍ଡ, କେତେ ଦମ ଅଛି, ଆଉ ଚିରିକି ଫୋପାଡ଼ିଲେ ଦେଖିବା ତମ କୋଶଲ ସେନାର କେତେ ଦମ ଅଛି। ତୋରଟା ଚିର ଆମେ ଦେଖମୁ, ତୋରଟା ଚିର ଆମେ ଦେଖମୁ। ତମ ବର୍ଥ ସାର୍ଟିଫିକେଟ ଅଛି ତ? ଅଛେ, ଚାକରି ଚୁକରା ଦେବୁ କେଁ? ଇ କିନୋ ଦେସି, ତାକେ ତ ମିଲବା ଚାକରି ଯେ କାନ୍ଦି କାନ୍ଦି ବୁଲୁଛେ। କୋଉଥିରେ ଲେଖା ହେଇଛି? ଓଡ଼ିଆ ଭାଷାରେ ଲେଖା ହେଇଛି। ଉଠେଇକି ଫୋପାଡ଼ି ଚିରିକି ଦେଖିଲ। ଆରେ ନନୀ, ତୁଇ ଚିରି କରି ଦେଖ ନି ତୁଇ। କାଣା ଅଛେ ଯେ? ତୁଇ ଚିରି କରି ଦେଖ। ଆଉ ଲାଷ୍ଟ ଗୋଟେ ଜିନିଷ କହିବି, ଯୋଉ ଟଙ୍କା ସମସ୍ତେ ନିଜ ପକେଟରୁ ଟଙ୍କାଟା ବାହାର କରନ୍ତୁ। କେତେଟା ଲାଙ୍ଗୁଏଜରେ ଲେଖା ହେଇଛି ଟଙ୍କା? ମୋର ଟେନସନ୍ ନି କର ବୋଲଛେଁ। କିତାର ଲାଙ୍ଗୁଏଜ ହେଇଛେ ବୋଲସି, 12ଟା ଲାଙ୍ଗୁଏଜ ଅଛେ। ତୁଇ ନି ଜାନବାର କେଁ? ଏତ୍କି ମୂର୍ଖ ଅଛୁ ତୁଇ। ତାପରେ ମୁଁ ଦେଖିବି ତମମାନେ କେତେ ବଡ଼ ବଡ଼ ମାନେ ନିଜକୁ କୋଶଲ ସେନାର ମେମ୍ବର ବୋଲି ଏତେ ଗର୍ବ କରୁଛ, ଯୋଉଦିନ ପଇସା ଚିରିକି ଫୋପାଡ଼ି ଦେବ। ପଇସା ଚିରବା କଥା ନି କହେବୁ। ପଇସା ହଉଛେ ଆମର ଭଗବାନ, ବୁଝଲୁ? ଆର୍ ତୋର ହେଲା 500 ଟଙ୍କା ତୋର କୁଦି କୁଦି ବୁଲୁଛୁ ଯେ। କାଠ ଦେବେ 500 ଟଙ୍କା ମିଲୁଛେ, 500 ଟଙ୍କା ଦେଲା। ହଁ। ଆର୍ ଦେଖିନି ଦେଲା ପଇସା 500। ହଁ। ଆମର ଭଗବାନ ଏ ପଇସା, ବୁଝଲୁ? ଶୁଣ, କାଣା କହୁଛି? ପୁଅ ଯଦି ଯୋଗା ଯୋଗା ଧନ ରଖିବ କାହା ପାଇଁ, ପୁଅ ଯଦି ଅଯୋଗା ଧନ ରଖିବ କାହା ପାଇଁ? ବହୁତ ଲୋକଙ୍କ ପାଖରେ 5ଟି କୋଠି, 10ଟି କୋଠି ଅଛି, କିନ୍ତୁ ତାଙ୍କ ପୁଅ କ'ଣ ଗୋଟେ ପାଠ ପଢ଼ି କିଏ ଫରେନରେ ଯାଇ ରହିଲାଣି, ସେ ଘରର କିଛି ଆବଶ୍ୟକତା ନାହିଁ। ଘର ରହିବା ପାଇଁ କେବଳ 6 ଫୁଟର ଗୋଟେ ଖଟ ଦରକାର ଏବଂ ଦୁଇଟି ଲୁଗା ଦରକାର। ଯେତେବେଳେ ବୟସ ହେଇଯିବ, ଆପଣଙ୍କ ପାଖରେ ଯଦି ଗୋଟେ ଭାରି ଭରକମ ଲୁଗା ଥିବ, ସେଟା ପିନ୍ଧିବା ପାଇଁ ତୁମର ଅଣ୍ଟା ନଥିବ। ହେଇଛି। ଆଉ ଆମେ ଏ ପଇସା ଆଜିଠୁ ୟୁଜ୍ କରିବୁନୁ। ଆଉ ସବୁ ଯୋଉ ଦୋକାନ ସାମ୍ନାରେ ଓଡ଼ିଆ ଲାଙ୍ଗୁଏଜରେ ସବୁ ଓଡ଼ିଆ ଭାଷାରେ ଲେଖା ହେଇଛି, ସେଇ ସବୁ ଜିନିଷ ଆପଣମାନେ ଚିରିକି ପକେଇ ଦିଅନ୍ତୁ, ବର୍ଥ ସାର୍ଟିଫିକେଟଠୁ ଚିରିକି ପକେଇ ଦିଅନ୍ତୁ। ଛି, ଛି, ଛି। ପାଖେ ଥିଲେ ପଣେଇ ପଣେଇ ଗଣସତି। କେନ୍ ତୋର ତ ପାଠ ପଢ଼ାଲା କହୁ ତୁ? କେନ୍ ତୋର ମା ପାଠ ପଢ଼ାଲା ଏନ୍ତି କରି? ଲାଗୁଛେ ତୁଇ କେନ୍ ଛେଲି ଫାରମ ନ ଥିଲୁ, କି ବ୍ରଏଲର ଫାରମ ନ ଥିଲୁ ତୁଇ। ତାହେଲେ ଆମେ ଜାଣିବୁ ଆପଣମାନେ ଆକ୍ଚୁଆଲରେ କୋଶଲ ସେନା ଆଉ ଫାଇଟ୍ କରୁଛନ୍ତି, ତାହେଲେ ମୁଁ ଜାଣିବି। ପହଲା ତୋର ଆଧାର କାର୍ଡ କେ ପୋଡ଼ା, ତେନେ ଏକା ଜାନବି ମୁଇଁ ସତେ କଟକାନ ଟୁକିଲା ବୋଲି କରି। ବୁଝଲୁ?